ଇ ମର୍ଡିକା ଗୋଟେ ଫୋନ୍ କରି କରି ବିଜାର କରିଦେସି ଗା। ଛି, ଭିକାରୀକେ ମୋର୍ ଲଭ୍ କରବାଟା ଭୁଲ୍ ହେଇଗଲା। ହ୍ୟାଲୋ, ମୁଇଁ ଆଜି ଆସକେ ନା ପାରି ଦେବ୍, ଆଜି ଆମର୍ ଘରେ ଲୋକ୍ ଆଇଲେ ଆର୍। କାଲିକେ ଆସବି ରହ ତେବେ, ଏନ୍ତାଲେ ରଖଲି ନି। କୋନ୍ ଏ ଗା? ଏ ଦେ ଗୋଟେ ବେଲଜ୍ଜିଆ ପରାଟେ ଗା, ଫୋନ୍ କରି କରି ବିଜାର କରିଦେସି ଅଛି। ଜୁମଲି ଆମର୍ ଘରେ ଗା। କାନୁ ଦାଦାର ବାହନାକ ନା ଶୁଣଲିସ୍ ବେ କନ୍ଦା। ଏନ୍ତି ପାଦବି ଯମ ଲଗି ଯିବି ସିଧା ସିଧା। ତ ବଲ୍ କରି ଜାନିବେ କାନୁ ଦାଦା। କୁକୁର ତାନଲେ ଅଧିକ ବାହନା ଦେବି ଆସ୍। ବଲ୍ କରି ଲୋକ ସରଗି ସାବୁନ ସୁନା ସଙ୍ଗ ଗାଧା। ମୋର୍ ସଙ୍ଗେ ମଜାକ କରୁଛୁ କି ବେ କାନୁ ଦାଦା ସଙ୍ଗେ? ହେଁ? ମୋକେ ନା ଜାନଲିସ୍ ତୁଇ। ମୋର୍ ପିଲା ଏସି ଅଛେ କଲା ଗାଧା। ମୁଇଁ ଏଇ କାନୁ ଦାଦା। ମାରବି ଏନ୍ତି ଗୋଟେ ପିଠା, ଛେଡ଼ିକି ଧରିକରି ପଲାବି ସିଧା ସିଧା। କାନୁ ଦାଦା, କାନୁ ଦାଦା ବୋଲେ ଏରିଆ ଏରିଆ ଲୋକ ଜାନେ। ମୋର୍ ଭାଷା ଡାଙ୍ଗଡ଼ି ଟକିର କଷା। ବନ୍ଦ କର ବେ ତୋର ପୁରୁଣା ଡାଇଲଗ କେ, ଏବେ ନୂଆଟା ଚାଲଲା ଅଛେ। ପୁଷ୍ପା, ପୁଷ୍ପା ରାଜ, कभी झुकेगा नहीं साला। ଏନ୍ତି ବଲ। ମୋକେ ତୁଇ ଏନ୍ତି ବଲବିସ୍ କି ବେ? ତିନ୍ ବାଲ୍ଟି ପାନି ଧରିକରି ଅଫିସ ଯିବା ଲୋକ ଆଏ। କାନୁ ଦାଦା ବୋଲେ ଏନ୍ତି ନୁଆ, ଲିଟର ଲିଟର ଆ। ମୋର୍ କରଲା କାଣ୍ଡ ମନକେ ନା ଜାନଲିସ୍ ପିଲା। କାଇଟା? 10-10ଟା ରେପ୍, 15-20ଟା ଲେଖା ମର୍ଡର। ହଁ, ହଁ। କାନୁ ଦାଦା ବୋଲେ ସାଦା ବାଟା ନୁଆ। ହଁ, ତେବେ ତ ଚିଣ୍ଟୁ ମାଝି କୁଟକୁଟାଇ ଉଲ୍ଟାଇ ପୁଲ୍ଟାଇ କରି ପେଟଲା। ତୋର ଆଲୁ କନ୍ ଲୋକ, ତୋର ଖଦୁଲି କନ୍ ଲୋକ, ତୁଇ ନା ଜାନି ପାରଲିସ୍। ରୋ ନା ଭାଇ, ଆଗର କଥା ମୋ ନା ନେଇସ୍ କା, ଏବରଟା ତ। ରୋ, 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 ରିସା ନା ହୋନି। ସେ ଚଟନି ସଙ୍ଗ କାନାର ହେଲା ଗାରି ମାଗି ଦେବି, ଯୋ। ମାଇଝି ସଙ୍ଗ ପିଲା ଫିରି ମାଗି ଦେବି, କନ୍ତା ନା ବୋଲି। ରିସା ନା ହୋ କେନ, ରୋ, ରିସା ନା ହୋ, ରୋ, ଯୋ। ମୋର୍ ବଞ୍ଜା, ମୋର୍ ବଞ୍ଜା। ମୋକେ ମୋର୍ ବୋଲଛି, ତୁଇ ମର୍। ତୋର ମରବାର ଇଚ୍ଛା ଅଛି ବୋଲେ। ମୋକେ ମୋର୍ ବୋଲଛି ଅଛି। କାଇକେ ଯାସବିସ୍ ନା ଧନା ଛାଟୁ? ବେଶୀ ଦିନ ଲେ ବୁଡ଼ଗର ଭାତ ନା ଖାଇଲାର, ତୋର ମରବା ଖବର ଶୁନି କରି ସର୍ଦା ଲାଗଲା, ଇଟା ଯାହାବି ଅଛି। ନା ଧନା ଛାଟୁ। କାଇ ବୋଲଲିସ୍ ବଞ୍ଜା, କାଇ ବୋଲଲିସ୍? ମୋର୍ ବଞ୍ଜା, ମୋର୍ ବଞ୍ଜା, କଡ଼କ ଦାଲ ଲାଗଲିছিস। ମରବାର ଇଚ୍ଛା ଅଛି ବୋଲେ ତୁଇ ମରିସ୍ ନି, ମୋକେ କାଇଟା ମୋର୍ ବୋଲବିছিস। ହଁ, ମାମା ମରଲେ କାଇ ଟଣ୍ଡରିରେ ଗଲେ କୁର୍ଚି କୁର୍ଚି ଖାଇ ବୋଲବିସ୍। ଖାଇ ଖାଇ ତ ବଏଲର କୁକୁଡ଼ା ପରା ମୋଟା ହେଲିସ୍। ଏକେ ଦକ୍ ଛେଣ୍ଡି କୁକୁଡ଼ା ପରା ଆଛେ, ଫୁକି ଦେଲେ ଉଡ଼ି ଯାଇସି। ତୋର ନା କାଏ ନା? ପେଚା। ଥୁ ରେ, ତୋର ଦିସାରି ଦେଲା ନା ପେଚା। ଟେଣ୍ଡକା ଖାଉ ପେଚା। ମୋ ଟଣ୍ଡେ ନେବା କାଜେ ମୋକେ ଘିନ୍ ଲାଗସି ତୋର ନା କେ। ଟେଣ୍ଡକା ସଙ୍ଗରେ ଥିସି ତୋର ନା, ତୋର ଗାଗର କେ ସମାନ ମ୍ୟାଚିଂ ଏତା। ପାସ୍ କି ପେଲ୍, ପାସ୍ କି ପେଲ୍, ପାସ୍ କି ପେଲ୍ କରତେ ରହେତି। ଥୁ ରେ ଟେଣ୍ଡକା। ଇଲେ କାଇ କରବିସ୍ ବଞ୍ଜା, ଚେଲି ଚରେ ଖାଇଲିସ୍ କି? ଚେଲି ମନ ଦୋକାନ ଦେ। ନୁଆଁ ମାମା, ଭିଡିଓ ବନେଇବୁଛୁ, ଭିଡିଓ ଭାଇରାଲ ହେବୁ। କାଇ ଭିଡିଓ? ବ୍ଲକ ଅଫିସ ସ୍ଥାନର ଭିଡିଓ? ବ୍ଲକ ଅଫିସ ସ୍ଥାନର ନାଇଁ ଓ। ରେଲଗାଡ଼ି ତାନେ ରାନୁ ମଣ୍ଡଲ ଗାଇକରି ଭାଇରାଲ ହେଲେ ଆଜେ, ହାଇ ଏନ୍ତି ଭିଡିଓ। ଏ କ୍ୟାମେରା ବାଲା, ବେଗି ବେଗି କର ସୁଟିଂ, ନହେଲେ ତୋକେ କରବି ସେଟିଂ। ଏନ୍ତି ଡରାବାର ଅଛି ବଞ୍ଜା, ଏନ୍ତି। କାନୁ ଦାଦା। ଚାଲ ବଞ୍ଜା, ଚିକେନ ବିରିୟାନୀ ମାଗି ଦେବୁ, ଚାଲ। ଯା, ଯା, ଛି, ଚିକେନ ବିରିୟାନୀ ମାଗି ଦୁ। କାନୁ ଦାଦା, କାନୁ ଦାଦା ବୋଲିକରି ପିଟି ପିଟି କୁକୁର ପରା ବୁଲେଲିସ୍ ଲୁଡ଼ଗି ଧରିକରି। ପଛାଇ ଲୋକର ତାନଲେ କୁଟକୁଟାଇ କରି ଚେଡି ଫାଟତେ ମାଡ଼ ଖୁଆଇ କରି ମୋର୍ ଚେଣ୍ଡି କାଟାଇ ଦେଲିସ୍ ରାମ ଭକ୍ତ ବୋଲତେ ରେଲି ଆରି। ଆରେ ଏବେ ବୋଲଛେ ଚିକେନ ବିରିୟାନୀ ମାଗି ଦେବି। ସେନ୍ତି ନାଇଁ ବଞ୍ଜା, ସେନ୍ତି ନାଇଁ। ତୁ ତୋର ପରା ମାମାକେ ନା ଦେନି ତୋର ସୁନାର ଲାଗଲା ଟୋକିକେ। ନା ଖୁଆନି ତୋର ବାସି ବିରିୟାନୀକେ, ମୋକେ ଝାଡ଼ା ହେଇ ଯାଇସି। ଯା ଏ ବାଟେ। ମୁଏ କେନ୍ତା ତୁକି ନା ଦେଲା। ଆଗର କାନୁ ଦାଦା ପରା କେନ୍ତା ନା ଆସିସ୍ ନା? ଆଇ ମାର ଖାଇଲା ଦିନ ଲେ ତ ଭୟଙ୍କର ଡରି ଗଲା ଆତ୍ମା ମୋକେ, କାଇଟା ଆସିବି ଆଇ ଏନ୍ତି। ଏ ଚା? କାନୁ ଦାଦାର ନାଁ ଶୁନଲେ ନାଇଁ କି, ଚୁଚୁନ୍ଦା ପରା ଲୋକମନ ବିଲ୍ ଭିତରେ ଓଲ ଦେତେର ଲାଏ। ମୁଇଁ ଜନ୍ ବାଟ ଯାଇତେ ରେଲି, କୁକୁର କୁତୁରି ମିଆର ସାଇଡ୍ ଦେତେର ଲାଏ। ଏବେ ମୋର ନିଜର ଲୋକ ବାକ ମନ ନାଇଁ କି ମୋକେ କୁକୁର କୁତୁରି ପରା ହୁ ହା, ହୁ ହା କରବା ଛେ। ସଡ଼ା ଚିଣ୍ଟୁ ମାଝି ମୋକେ ମାରଲା ଦିନଲେ ମୋର ହାଲତ ଖରାପ ହେଇଗଲା। ଯୋ ଆଓ, କାନାର ଲା ଗାରି ଡାବୁ ଦେଇକରି ମାଗିଦେବି, ଯୋ। ଆରେ ପିରି ମାଗିଦେବି ବୋଲତେ ଦିସ୍ ନା। ଏବେ ମୋର ଖରାପ ସମୟ ଚାଲିଛି ଆଜ ଭାଇ, କଣ ଲଗେ ଟଟା ହେଲି ବୋଲ ଫକରା ଯିବି। ହେଲେ ଡୁଙ୍ଗରି ବାଟଲେ ଯୋ। କୋନ୍ ଦେଖି ଆଇସିବେ ମୋର୍ ଧନ, ତାକେ ଜାଗି ଜାଗି ଉଠିଗଲା ବେ ମୋର୍ ଅଧା ଜୀବନ। ମୁଇଁ ତୋକେ ଲଭ୍ ନା କରି ବୋଲି କାଇ ଫୋନ୍ କରି କରି ବିଜାର କାଇ ଗଛ କରଲିସ୍ ନି। ମୁଇଁ ତୋକେ ଏକା ଲଭ୍ କରିକି ଅଛି ରେ ସୁବତୀ, ନହେଲେ ମୁଇଁ ଗୁପଚୁପ୍ ଖାଇକରି ମରତି। ତୁଇ ଯଦି ରାଜି ହେବିସ୍ ବୋଲେ ମୁଇଁ ତୋକେ ପାଟରାନୀ କରି ରଖତି। ମକେ ରାନୀ କରି ରଖବା କାଜେ ତୋର୍ ଲଗେ କାଇଟା ନିଆଇ ଦେବ? ମୋର୍ ଲଗେ ଛେଲି ଅଛେ, ମେଣ୍ଢା ଅଛେ, କୁକୁର ଅଛେ, କୁତ୍ରୀ ଅଛେ। ତୁଇ ଜୋନ୍ ତାନ୍ ଚେଗେଇ କରି ବୁଲା ବୋଲେ, ହେତାନ୍ ଚେଗେଇ କରି ବୁଲାବି। ମୁଇଁ ତୋର୍ କଜେ ଆସକେ ନା ପାରେ ରେ ଦେବଦାସ। ଆଜି ତାନଲେ ତୁଇ ମକେ ପାସରି ଦେସ୍, ମୁଇଁ ତୋକେ ପାସରି ଦେବି। ମୁଇଁ ତୋକେ ଛାଡ଼ି କରି ରେକେ ନା ପାରେ, ତୁଇ ମୋର୍ ଜୀବନ ଆଏ, ତୁଇ ମୋର୍ ସବୁ କିଛି ଆଏ। ତୁଇ ଯଦି ମକେ ଏମିତି ବ୍ରେକଅପ୍ କରିସ୍ ବୋଲେ, ଇ ଲୋକ୍ ପତର ଖାଇକରି ମରିଯିବି। ଯାଏ ବାଟେ। ମକେ ଏମିତି ନା କର କାକା, ମକେ ଏମିତି ନା କର। ବିତି ଯାଉଅଛି ଶୁଭ ସମୟ, ବୁଝି ଯା ରେ ଅବୁଝା ମନ। ଇ ଭିକାରୀ ସଙ୍ଗେ କାଏ କରବିଛି ଶେଷପତି? ତୁଇ ଯଦି ରାଜି ହେଲେ ମୋର୍ ବୁଲେଟ୍ ସଙ୍ଗେ ଉଦଲିଆ ନେତି। ଆଉ।